ກາຊາດກາລະສິນປີແລກຂອງອີນ້ອຍ ເລີ່ມແຕ່ການໄປຫາລັອກ ໄປຕຽມຈັດລັອກ ບູດຂາຍຂອງ ຈອງລັອກລຽບຮ້ອຍ ໄປຊື້ຂອງ ຈອງລັອກມື້ວານ ໄດ້ລັອກວັນນີ້ ຊື້ຂອງວັນນີ້ ພຸ່ງນີ້ອອກຂາຍ ຕຽມວັດຖຸດິບທຸກຄົນ ຊື້ກຸ້ງແດ່ ຊື້ໝຶກແດ່ ຊື້ໄສ້ກອກແດ່ ນີ້ຕຽມລະແລ່ນ ຄືຟ້າວແຮງ ຕາມຫາເບກກິງໂຊດາ ລັອກນັ້ນບໍ່ມີ ລັອກນີ້ບໍ່ມີ ແລ່ນບາດນີ້ ແລ່ນຈັງ ຄືແບບຢາກໄດ້ແຮງ ກວ່າອີພໍ້ເບກກິງໂຊດາ ຄືແລ່ນຈົນເມື່ອຍ ແລ່ນຈົນວິນ ຖາມເຈົ້າໜ້າທີ່ແລ້ວ ແລະ ແລ້ວເຮົາກໍໄດ້ເບກກິງໂຊດາເອົາໄວ້ລ້າງໝຶກລ້າງກຸ້ງໃຫ້ພີ່ໆ. ບາດນີ້ຟ້າວໄປຕະຫຼາດກະເສດ ເພາະວ່າເຂົາໂທນຳ ແວະເຊັກບິນກ່ອນທຸກຄົນ ບິນນີ້ເສຍໄປປະມານ 2800 ແລ້ວກະຟ້າວແລ່ນມາຕະຫຼາດກະເສດ ມາຈ່າຍເງິນຄ່າຜັກຄ່າຫຍັງ ເສຍເງິນຄ່າຜັກໄປປະມານ 1300 ຟ້າວມາຮອດລົດ ກຸ້ງ ຫອຍ ໝຶກ ປູ ປາ ເຫ່ຍໃສ່ລົດ ລົດເໝັນເບິດ ຂົນລົງລົດ ຟ້າວລ້າງ ຟ້າວເຮັດ ເພາະວ່າເຮົາຂາຍມື້ອື່ນເຊົ້າ ແລະ ທີ່ສຳຄັນພູມໃຈນຳສະເໜີແຮງຄືປ້າຍ ປ້າຍຢູ່ບູດເດີທຸກຄົນ ຢູ່ໜ້າກອງອຳນວຍການເດີ ຮ້ານຍຳສາວຫຼົ່ມ ສາຂາ 2 ກາລະສິນ ມາຮອດແລ້ວ ຝາກແວະມາອຸດໜູນກັນຢູ່ງານກາຊາດກາລະສິນເດີ 26 ກຸມພາ ຮອດ 6 ມີນາຄົມ ຢ່າພາດນາ ໃຄມາແລ້ວແວະມາຫາອີນ້ອຍໆເດີ.